ຄືຊິໄດ້ແລ້ວບັດນີ້ເນາະ. ຂຽນເບິ່ງດູຕາ ຂຽນໃໝ່ເບິ່ງດູ. ລຸງເປັນບໍ່ສະບາຍ ແຕ່ເລື່ອງສຳຄັນຢາກມາເວົ້າ. ດັ່ງນັ້ນມັນເປັນໂອກາດ ມັນເປັນໂອກາດເດີ. ເຂົາຮ້ອງວ່າວິກິດເປັນໂອກາດ. ໃນເມື່ອເຂົາເປີດສົງຄາມໃຫ້ແລ້ວ, ຂອບໃຈນຳພວກຫວ້າມາເປີດສົງຄາມໃຫ້. ເຮົາຈະຊື້ອາວຸດຈາກຫວ້າກໍໄດ້, ເຮົາຈະຕິດຕໍ່ຂໍການຊ່ວຍເຫຼືອຈາກຫວ້າກໍໄດ້, ບໍ່ເປັນຫຍັງ. ຊິເປັນໃຜກໍຢ່າ, ວ່າແຕ່ເຮົາໄດ້ອາວຸດຈາກພວກມັນ, ໃຫ້ມັນຂົນອາວຸດເຂົ້າມາໃຫ້. ເຮົາຊື້ອາວຸດຈາກຫວ້າກໍໄດ້ ພີ່ນ້ອງ. ເອົາເລີຍ ພີ່ນ້ອງ ເອົາເລີຍ. ລາວແດງມັນຊິເກັ່ງປານໃດ? ມັນຊິເກັ່ງປານໃດ? ລຸງຄິດວ່າສົງຄາມໂລກຄັ້ງທີ 3 ພຸ້ນ ຈັ່ງຊິໄດ້ຈັດການມັນ. ດີບໍ່ດີມັນບໍ່ຮອດພຸ້ນຊ້ຳ ພີ່ນ້ອງ, ບໍ່ຮອດພຸ້ນຊ້ຳ, ມັນຊິໄດ້ຈັດການກ່ອນແລ້ວ. ສະພາບການມັນເລັ່ງແລ້ວ ພີ່ນ້ອງ, ເຫດຜົນມັນເລັ່ງແລ້ວ, ເຫດການມັນເລັ່ງແລ້ວ. ສະບາຍດີທັນວາ. ໂຈນຂ້າໂຈນ, ໂຈນ ສັດຈະບໍ່ມີໃນໝູ່ໂຈນ. ຕ້ອງຈຳເອົາໄວ້, ສັດຈະບໍ່ມີໃນໝູ່ໂຈນ. ມັນເປັນໂອກາດຂອງພວກເຮົາ. ຄົນລາວຈະຕ້ອງລວມພະລັງກັນທຸກຝ່າຍ, ເປັນນ້ຳໜຶ່ງໃຈດຽວເພື່ອປົດປ່ອຍປະເທດຊາດ, ເປັນນ້ຳໜຶ່ງໃຈດຽວເພື່ອປ່ຽນແປງປະເທດຊາດ. ໂຈນຕ້ອງໝົດໄປ, ຍຸກໂຈນໝົດແລ້ວ, ຍຸກໂຈນທະມິນໝົດແລ້ວ ພີ່ນ້ອງ. ມຶງຊິເຮັດຈັ່ງໃດກໍເຮັດ, ທະຫານກໍຮູ້ແລ້ວ. ຕ້ອງຊ່ອຍປະຊາຊົນ, ທະຫານກໍໄດ້, ຢ່າໄປຕາຍແທນມັນເດີ. ມັນເຮັດຄວາມຊົ່ວ, ພວກເຈົ້າຊິໄປປົກປ້ອງຄວາມຊົ່ວບໍ? ແມ່ນລັດຖະມົນຕີປ້ອງກັນປະເທດ, ແມ່ນລັດຖະມົນຕີພາຍໃນ, ລັດຖະມົນຕີປ້ອງກັນຄວາມສະຫງົບສຸກ, ບັກວິໄລ ຫຼ້າຄຳຟອງ ກັບບັກນາຍພົນອີ່ຫຍັງ ເປັນລັດຖະມົນຕີໃໝ່ນີ້ນະ. ພວກນີ້ໄປຕິດໜີ້ໂຈນ, ມັນໄປເອົາເງິນໂຈນມາກິນ, ແລ້ວມັນບໍ່ມີອັນໃຊ້ເຂົາ, ມັນເອົາປະເທດໄປຈຳນຳ. ມັນວ່າມັນມີປ່າໄມ້, ມັນວ່າມັນມີບໍ່ແຮ່, ມັນວ່າມັນມີທຸກຢ່າງ, ມັນວ່າມັນມີການຄ້າ, ມັນວ່າມັນມີທ່າເຮືອ, ມັນວ່າມັນມີໄຟຟ້າ, ແຕ່ທີ່ສຸດມັນຖືກຕ່າງຊາດກືນກິນເບິດ, ມັນຖືກຕ່າງຊາດຍຶດເອົາໄປເບິດ, ຜົນປະໂຫຍດນັ້ນບໍ່ໄດ້. ມັນຈຳເປັນຕ້ອງດີ້ນລົນຢືມເງິນຜູ້ນັ້ນ ຢືມເງິນຜູ້ນີ້ ມາຈ່າຍທະຫານ ມາຈ່າຍຕຳຫຼວດ ເພື່ອຮັກສາອຳນາດມັນໄວ້. ແຕ່ຕໍ່ໄປຢ່າລືມ ປິ່ນປາຍປືນຄືນໃສ່ນາຍໃຫຍ່, ປ່ຽນແປງປະເທດພີ່ນ້ອງ. ເປັນໂອກາດຄືກັບຢູໂຣບປ່ຽນແປງ, ເປັນໂອກາດຄືສະຫະພາບຢູໂຣບເຂົາປ່ຽນແປງ. ບໍ່ເອົາ, ປະຕິເສດ, ປະຊາຊົນບໍ່ເອົາ, ບໍ່ຢາກໄດ້ລະບອບແບບນີ້, ຢາກໄດ້ລະບອບປະຊາທິປະໄຕ. ເຫັນບໍ່ ຢູໂຣບເຂົາໂຄ່ນລົ້ມນັ້ນ, ເຂົາທຳລາຍກຳແພງເບີລິນນັ້ນ. ອັນນີ້ແຫຼະ ມັນເປັນໂອກາດແລ້ວ. ຂ້າພະເຈົ້າລໍໂອກາດວ່າຜູ້ໃຫຍ່ທຣຳຈະເຮັດເສິກສົງຄາມກັບຈີນນີ້, ມັນຈະເປັນໂອກາດພວກເຮົາ. ໃນໄລຍະນີ້ ອາເມລິກາຕ້ອງເຂົ້າໄປຢູ່ໃນເອເຊຍ. ຄັນເຂົາເຂົ້າໄປ ເຂົາຊິເຂົ້າໄປໃສ? ເຂົາຈະຕ້ອງໄປຄ້າຂາຍກັບລາວ, ກັບຂະເໝນ, ກັບໄທ, ກັບພະມ້າ. ເຫັນບໍ່? ກັບອິນໂດເນເຊຍ, ມາເລເຊຍຕ່າງໆ. ດຽວນີ້ສົງຄາມອິນເດຍກັບປາກິສຖານເກີດຂຶ້ນແລ້ວ. ສົງຄາມຢູເຄຣນກັບຣັດເຊຍເກີດຂຶ້ນແລ້ວ. ນີ້ ຕໍ່ໄປສົງຄາມຫຍັງ? ຈີນກໍຈະເຮັດໄຕ້ຫວັນ, ເກົາຫຼີເໜືອຈະສູ້ກັບເກົາຫຼີໃຕ້. ເປັນໂອກາດທັງໝົດພີ່ນ້ອງ. ດັ່ງນັ້ນໃຫ້ພວກເຮົາຕັ້ງໃຈເດີພີ່ນ້ອງເດີ, ຕັ້ງໃຈ. ຂ້າພະເຈົ້າຂໍໂທດເດີ ມື້ນີ້ນະ ສຽງບໍ່ອອກ, ສຽງມັນບໍ່ອອກເນາະ. ຕັ້ງໃຈເປັນໜຶ່ງດຽວ. ລູກລາວຫຼານລາວໃນປະເທດ, ທະຫານ, ຕຳຫຼວດ, ພວກເຈົ້າຢ່າຕາຍຟຣີເດີ, ຢ່າໄປຕາຍຟຣີ, ຢ່າໄປເປັນບ້າປົກຄອງໂຈນເດີ. ໃຫ້ທ່ານຮ່ວມມືກັບປະຊາທິປະໄຕ, ເງິນເດືອນພວກເຈົ້າຊິດີ, ໜ້າທີ່ການງານພວກເຈົ້າຊິດີ, ກຽດສັກສີພວກເຈົ້າຊິມີ, ພວກເຈົ້າຢ່າເປັນປໍລະປັກກັບພວກລຸງເດີ. ພວກລຸງບໍ່ໄດ້ເປັນປໍລະປັກກັບພວກເຈົ້າ, ແຕ່ພວກເຈົ້ານັ້ນຫຼົງທາງ, ຖືກໂຈນສິດສອນມາໃຫ້ກຽດຊັງພີ່ນ້ອງໂຕເອງ, ກຽດຊັງຊາດໂຕເອງ, ໄປຮັກເຈັກຮັກແກວຮັກພວກອື່ນ. ນີ້ ໃຫ້ພວກເຈົ້າສຶກສາປະຫວັດສາດໃຫ້ດີ ວ່າຄົນລາວທີ່ໜີໄປນັ້ນເປັນໃຜ, ເຂົາເຈົ້າເປັນຫຍັງຈັ່ງໜີ. ກະລຸງກໍບອກໃຫ້ແລ້ວເດ້, ເລົ່າໃຫ້ຟັງແລ້ວເດ້. ດຽວນີ້ມັນພະຍາຍາມມາດ່າ, ມີຄົນສອງຄົນມາດ່າ, ເພາະວ່າມັນໄປແຕະຕ້ອງໃຈດຳມັນ, ມັນໄປເປີດເຜີຍຄວາມຊົ່ວມັນ. ເຮົາໄປເປີດບັ້ງຕົວະມັນແຕກ, ລຸງຕີນເຕະບັ້ງຕົວະມັນແຕກ, ບັ້ງຕົວະມັນແຕກແລ້ວ ມັນບໍ່ສາມາດປິດບັງໄວ້ໄດ້. ມັນສ້າງເລື່ອງມາປິດບັງເລື່ອງການຕີກັນຢູ່ໃນຜາໝຸ່ນນີ້ນະ. ມັນວ່າບໍ່ມີຫຍັງ, ເລື່ອງນ້ອຍໆ ມັນວ່າ, ແຕ່ທີ່ຈິງແລ້ວສາມສີ່ຄ້າຍນະ ມັນເຂົ້າໄປຄວບຄຸມບໍ່ໄດ້. ມັນກໍວ່າຄວບຄຸມໄດ້ແລ້ວ, ຈັບພວກມົ້ງໄທໄດ້ສອງຄົນ ມັນວ່າ. ມັນຈັບມົ້ງ, ໂຍນຄວາມຜິດໃຫ້ນາຍພົນວັງປາວ, ຕາຍໄປແລ້ວ ມັນໂຍນຄວາມຜິດໃຫ້. ມັນວ່າມົ້ງປະຕິການວັງປາວ, ມັນວ່າ. ວັງປາວລາວຕາຍໄປເປັນ 10 20 ປີແລ້ວ ຍັງໄປທວງຫາລາວຢູ່. ພີ່ນ້ອງ, ມັນໂພດບໍ່ລະ? ຄວາມຜິດໂຕເອງ, ເຮັດບັນຫາເອງ, ແລ້ວຖິ້ມໂທດໃຫ້ຄົນອື່ນ. ແຕ່ຄັ້ງນີ້ພີ່ນ້ອງ, ທະຫານໄທເຂົາກໍຮູ້, ລັດຖະບານໄທເຂົາກໍຮູ້, ນັກຂ່າວໄທເຂົາກໍຮູ້, ເຂົາຮູ້ທັນ, ຕົວະໄມ່ໄດ້ດອກນະ. ຂໍວິງວອນໃຫ້ລັດຖະບານທະຫານໄທ ຂໍໃຫ້ສົ່ງເສີມປະເທດລາວເປັນປະຊາທິປະໄຕນະຄັບ. ຂໍເຖາະຄັບ, ຂໍເຖາະຄັບ. ຢ່າໄປສະໜັບສະໜູນພວກໂຈນພວກນີ້, ໄວ້ໃຈມັນໄມ່ໄດ້ລະຄັບ. ມັນເປັນປໍລະປັກກັບລັດຖະບານພະລາຊະອານາຈັກໄທຢູ່ແລ້ວ. ເຂົາພະຍາຍາມເຊື່ອມໂຍງ, ຍຸຍົງປຸກປັ່ນ ໃຫ້ຄົນລາວກຽດຊັງປະເທດໄທມານານ 50 ປີແລ້ວ. ມັນບິດເບືອນຄວາມຈິງ. ຂໍລັດຖະບານໄທເປີດທາງໃຫ້ປະຊາທິປະໄຕລາວໜ່ອຍຄັບ. ມັນຈະເກີດອະໄລກໍໃຫ້ມັນເກີດໃນລາວນະ. ຢ່າໄປປົກປ້ອງມັນເລີຍ, ຢ່າໄປສົ່ງເສີມມັນເລີຍ, ຢ່າໄປໜູນມັນເລີຍນະ. ຂໍລະຄັບ, ຜົມຂໍໄຫວ້ລະຄັບ, ໃຫ້ລາວປົດປ່ອຍຕົວເອງ, ສ້າງຕົວເອງເປັນປະຊາທິປະໄຕ, ແລ້ວຈະເປັນມິດກັບປະເທດໄທມາກໆ, ຈະມີປະໂຫຍດກັບປະເທດໄທມາກໆ. ຄົນລາວໃນຕ່າງປະເທດເຂົາຮູ້ບຸນຄຸນ, ເຂົາໄມ່ລືມ ທີ່ໄດ້ໜີມາຕ່າງປະເທດ, ທີ່ໄດ້ຜ່ານປະເທດໄທ, ບຸນຄຸນຂອງໃນຫຼວງປະເທດໄທທີ່ໃຫ້ທີ່ພັກພິງຕອນໜີມາ, ເຂົາໄມ່ລືມ, ເຂົາຈົດຈຳຕະຫຼອດຊີວິດ. ມີແຕ່ຄົນເນລະກຸນເທົ່ານັ້ນແຫຼະທີ່ໄມ່ຈົດຈຳ. ປະເທດໄທເປັນປະເທດໜຶ່ງທີ່ຮັບຕ້ອນຄົນອົບພະຍົບ, ໜີມາສົງຄາຄິງ ເສືອຄາຄິງ, ໄດ້ມາເພິ່ງພາປະເທດໄທ, ລໍຖ້າ 4-5 ປີກໍໄມ່ເປັນໄລ, ໄດ້ໄປຕ່າງປະເທດຢູ່ດີ. ນີ້ຄືຄວາມຈຳ, ໄມ່ມີໃຄປະຕິເສດໄດ້. ດັ່ງນັ້ນ ຂໍໃຫ້ເປີດທາງໃຫ້ເປັນປະຊາທິປະໄຕເຖາະຄັບ. ຢ່າກີດກັ້ນເລີຍ, ຢ່າໄປສະໜັບສະໜູນສົ່ງເສີມມັນເລີຍ, ຢ່າໄປພູດເອົາໃຈມັນເລີຍຄັບ. ຜົນປະໂຫຍດເລັກໆນ້ອຍໆນະ ມັນໄມ່ລວຍດອກ, ມັນໄມ່ເປັນມະຫາເສດຖີດ້ວຍລະຄັບ. ຖ້າລາວເປັນປະຊາທິປະໄຕ, ປະເທດໄທຈະໄດ້ຮັບຜົນປະໂຫຍດມະຫາສານ, ທາງຜ່ານສິນຄ້າ, ທາງຜ່ານວິທະຍາ ແລະ ເທັກໂນໂລຢີກໍຈະຜ່ານມາຈາກໄທ. ຄົນລາວຈາກຕ່າງປະເທດກໍຈະມາລົງທີ່ໄທ, ເຂົ້າມາພັດທະນາປະເທດລາວ, ຈະໄດ້ແລກປ່ຽນຜົນປະໂຫຍດອັນມະຫາສານ, ຈະໄດ້ຮ່ວມມືກັບມະຫາອຳນາດງ່າຍຂຶ້ນ. ຄົນລາວຕ່າງປະເທດເຂົາຮູ້ຈັກນິໄສຂອງພວກອາເມລິກາ, ເຂົາຮູ້ຈັກນິໄສຂອງແຄນາດາ, ເຂົາເປັນຄົນອາເມລິກາແຄນາດາໄປແລ້ວ, ເຂົາຮູ້ຈັກນິໄສຝຣັ່ງເສດ, ເຂົາເປັນຄົນຝຣັ່ງເສດໄປແລ້ວ. ການພູດອະໄລ, ການຕໍ່ລອງອະໄລ, ເຂົາຈະຮູ້ຈັກນິໄສຝຣັ່ງ, ນິໄສຕ່າງປະເທດແລ້ວນະ. ຂໍໃຫ້ເຂົ້າໃຈດ້ວຍ, ບົດບາດນີ້ຄົນລາວຈະໄມ່ລືມ. ຂໍໃຫ້ສົ່ງເສີມລາວເປັນປະຊາທິປະໄຕ. ຂໍໃຫ້ຊ່ວຍແລ້ວກໍແລ້ວກັນ ໄມ່ໄດ້ທຳອະໄລມາກ ແຄ່ເປີດທາງໃຫ້ ໄມ່ສົນໃຈກັບພວກລາວແດງມັນຈະພູດ ໄມ່ສົນໃຈ ລາວແດງມັນເອົາຢາເສບຕິດມາເບື່ອເມົາປະເທດໄທ ມັນຂາຍຢາເສບຕິດ ມັນຂົນຢາເສບຕິດ ມັນທຳລາຍປະຊາຊົນໄທເຍອະ ພວກທ່ານໄມ່ຮູ້ເຫຼີ? ໄມ່ເຫັນເຫຼີ? ຂົນຢາມາເປັນໝື່ນເປັນໂລນ ເປັນລ້ານເມັດ ມັນທຳທ່າວ່າຈັບຢາໄດ້ເທົ່ານີ້ເທົ່ານັ້ນ ມັນເປັນພຽງປີກປາຍມັນເທົ່ານັ້ນ ແຕ່ທີ່ຈິງແລ້ວ ລາວແດງຄ້າຢາເສບຕິດໂດຍຕົງ ຜົມກໍບອກມາແລ້ວ ເລີ່ມຕົ້ນຈາກນາຍພົນແຈ້ງບໍລິຫານຢາເສບຕິດ ພັດທະນາ ບໍລິສັດພັດທະນາພູດອຍ ນັ້ນແຫຼະຈຸດຂາຍຢາເສບຕິດ ຈຸດສົ່ງຢາເສບຕິດ ສົ່ງຢາຝິ່ນ ສົ່ງເຮໂຣອິນ ເອົາເງິນມາລ້ຽງກອງທັບ ເອເຊຍຈຶ່ງກາຍເປັນຢາເສບຕິດ ມາຈາກນັ້ນ ມາຈາກນັ້ນ ວ່າໄດ້ຢາເສບຕິດກໍຈາກນັ້ນແຫຼະ ຜະລິດຝິ່ນສົ່ງໃຫ້ຈີນ ຜະລິດຝິ່ນສົ່ງໃຫ້ຫວຽດນາມ ສົ່ງໃຫ້ຈີນ ນີ້ ມັນເປັນຢ່າງນີ້ພີ່ນ້ອງ. ເລື່ອງເຫຼົ່ານີ້ນະ ມັນເກີດມານານແລ້ວ ແຕ່ເພິ່ງມາເປີດເຜີຍ ເພິ່ງມາຮູ້ຈັກ ແຕ່ທີ່ຈິງແລ້ວລາວແດງນັ້ນເປັນຂະບວນຢາເສບຕິດ. ປະເທດປົກຄອງດ້ວຍອຳນາດຜະເດັດການ ປົກຄອງດ້ວຍອຳນາດປ່າເຖື່ອນ ປົກຄອງດ້ວຍລະບົບການສົກກະປົກ ທຳລາຍປະຊາຊົນຄົນຕົວເລັກຕົວນ້ອຍ. ດັ່ງນັ້ນ ພີ່ນ້ອງຄົນໄທຕ້ອງຂໍຄວາມເຫັນໃຈດ້ວຍນະຄັບ. ຂໍໃຫ້ພີ່ນ້ອງຄົນໄທເມດຕາເອັນດູຄົນລາວດ້ວຍນະຄັບ. ມັນໄມ່ມີທາງເລືອກ. ຄົນລາວຖືກໂຈນຄອບປົກຄອງ, ຄົນລາວຖືກໂຈນຄອບງຳ, ໄມ່ມີທາງເລືອກອື່ນໃດ. ດັ່ງນັ້ນ ຂໍໃຫ້ພີ່ນ້ອງຄົນໄທໄດ້ເຂົ້າໃຈດ້ວຍນະຄັບ. ຄັບ ດັ່ງນັ້ນ ຂໍໃຫ້ພີ່ນ້ອງຄົນໄທຄົນລາວນີ້ຊ່ວຍກັນເປັນປະຊາທິປະໄຕຄັບ. ຕອນນີ້ໂຈນລ່າໂຈນ, ໂຈນຂ້າໂຈນ, ເຮົາກໍຢືນເບິ່ງໃຫ້ໂຈນມັນຂ້າກັນ, ຂ້າກັນໝົດແລ້ວ ເຮົາກໍລຸກຂຶ້ນນະ, ໂຈນລ່າໂຈນ. ແມ່ນບໍ່? ດັ່ງນັ້ນ ຂໍໃຫ້ພີ່ນ້ອງເຂົ້າໃຈເດີ. ນັ້ນນະ ໃຜກໍຕາມ ເຂົາມາຈຸດຊະນວນໃຫ້ເຮົາແລ້ວ. ຊະນວນປະຊາທິປະໄຕມັນຢູ່ໃກ້ໆນີ້ແຫຼະ. ໂອ້ຍ ໜຳໃຈເດ້ ລຸງເວົ້າແບບນີ້ແມ່ນ. ຕອບແທນວ່າ ລຸງ ຫຼານເຫັນຄລິບເດັກນ້ອຍສາວ ເດັກນ້ອຍອັນໃດ ລາວກັນອີ່ຫຍັງ ຄໍລາເຈນມັນມາໃນຮູບແບບນີ້ແລ້ວ ກັບເດັກນ້ອຍ ຍິງກັນ ຍິງກິນນ້ຳແດງນະລຸງ. ແມ່ນ ເດັກນ້ອຍລາວບໍ່ຮູ້ຈັກຫຍັງດອກ. ພໍ່ແມ່ກໍບໍ່ສົນ, ຂ້າລາຊະການກໍບໍ່ສົນ, ພະນັກງານກໍບໍ່ສົນ, ເພາະວ່າເຂົາເອົາເງິນເອົານີ້ມາຂາຍ. ຄົນລ່ຳຄົນລວຍໃນລາວນະ ເອົາອັນນີ້ມາຂາຍໂດຍຕົງເລີຍ. ຄ້າຜ່ານອິນເຕີເນັດເລີຍນະ, ຄ້າອອນລາຍພີ່ນ້ອງ. ຄໍລາເຈນ ນ້ຳແດງຕ່າງໆ ຄ້າອອນລາຍເລີຍ. ທຳລາຍເດັກນ້ອຍເລີຍ. ຕົວເອງໄດ້ເງິນເປັນພໍ ໃຜຊິຕາຍໃຜຊິຍັງບໍ່ກ່ຽວ. ມັນຂະໜາດນັ້ນໃດເມືອງລາວນະພີ່ນ້ອງ. ແມ່ນຄວາມຫຼານຕອບແທນ. ອັນນີ້ແມ່ນເບິດ. ມັນມາຈາກນີ້ແຫຼະ. ມັນເອົາຄໍລາເຈນມາປະສົມຢາໃຫ້ກິນ, ກິນແລ້ວກໍສັກຕາຍເດິກໆໆໆ. ເຫັນບໍ່ລະ? ມັນເປັນຕາໜ່າຍໃດ໋, ເປັນຕາໜ່າຍ. ອີກປະມານສອງສາມເດືອນ ຄິດວ່າຄົງຊິຍຶດວຽງຈັນໄດ້. ແມ່ນແທ້ບໍ່ລຸງໄພ? ເອົາໂລດເດີ, ປ່ຽນແປງປະເທດເດີພວກເຈົ້າເດີ. ຜູ້ໃດປ່ຽນແປງປະເທດແລ້ວ ລຸງພ້ອມຈະຮ່ວມມື, ພ້ອມຈະນຳເອົາລູກເອົາຫຼານຕ່າງປະເທດໄປຊ່ວຍ. ຍຶດອຳນາດໄວໆ, ທະຫານກໍຍຶດອຳນາດໄວໆເດີ, ຍຶດ. ເຕະບັກທອງລຸນ ຢ່າໃຫ້ມັນກັບມາຈາກໂຊວຽດນັ້ນ, ຈາກຣັດເຊຍນັ້ນ. ຮະ? ຍຶດຕອນນີ້ນະ, ເອົາມາ.